ନମସ୍କାର ଫ୍ରେଣ୍ଡ, ତ ସବକୁ ସ୍ୱାଗତ ଆଉ ଗୁଟେ ନୂଆ ଭିଡ଼ିଓରେ। ତ ଆଜି ଆକ୍ଚୁଆଲି ଲୋଅର ସୁକତେଲ ଡ୍ୟାମ୍ ନ ଗୁଟେ ଆଲବମ୍ଟେ ସୁଟିଂ ହଉଛେ, ଯେନ୍ଟା କି ସୁକତେଲ ମା, ତାର ଟାଇଟେଲ୍ ସଙ୍ଗ୍। ତ ଆଜି ଆମେ ସେନ୍କେ ଯିମା, ଆଉ କେନ୍ତା ସୁଟିଂ ହଉଛେ, କାଣା କହୁଛନ୍ ସବୁ ସେଟା ଦେଖମା ଆମେ। ତ ସେଟା ବହୁତ ସାରା ତଲେ ସେଟା ସୁଟିଂଟା ହଉଛେ, ଆଉ ଆକ୍ଟର ମାନେ ବି ବହୁତ ଆଇଛନ୍, ନଚା ଡେଗା ସବୁ ହେନ କରୁଛନ୍। ହେଲେ ଆମେ ତାର ଫୁଲ୍ ଭିଡ଼ିଓ ବି ତାର ମାନେ ଇଥେ ତାର ମାନେ ନି ସବୁ ଦେଖି ନି ପାରୁଁ, କାଁ ହେଲା ବେଲେ ଗୁଟେ ଆଲବମ୍ ଗୁଟେ ସୁଟିଂ ହଉଛେ, ସବୁ ଦେଖାବାରଟା ବି ଭଲ୍ ନାଇଁ ସେ। ଆଉ ଯେତେ ତାକର ଆକ୍ଟର ମାନେ କେନ୍ତା କରୁଛନ୍ ଆଉ କେନ୍ତା ହିସାବେ ରିଆକ୍ସନ୍ ଦଉଛନ୍, ସବୁ ଟିକେ ଆମେ ଜଷ୍ଟ ଇ ଭିଡ଼ିଓ ଦେଖମା। ତ ଇଟା ସେ ଆଲବମ୍ ସୁଟିଂର ଲାଗି ଗାଡ଼ି ମାନେ ବହୁତ ଆଇଛେ, ଆଉ ଇଆଡ଼େ ସେ ସୁଟିଂଟା ଚାଲୁଛେ। ଦେଖୁନ୍, ବହୁତ ଜୋରଦାର ସେ ଇଟା ସୁଟିଂ ମାନେ ଚାଲିଛେ, ବହୁତ ଲୋକମାନେ ଆଇଛନ୍, ସେଟଅପ୍ ସବୁ ପୁରା ଲାଗିଛେ। ଇଆଡ଼େ ସୁକତେଲ, ଇଆଡ଼େ ଆଲବମ୍ ସୁଟିଂ। ଡାଇରେକ୍ସନ୍ ସବୁ ଦିଆ ହଉଛେ। ବର୍ତ୍ତମାନ ଆକ୍ଟର ମାନେ ଟିକେ ଥକି ଯାଇଛନ୍, ସେଥିର୍ଲାଗି ପାଏନ୍ ପୁନା ଇଟା ପିଇ ଦଉଛନ୍। ତାପରେ ତାକର ପ୍ରୋଗ୍ରାମଟା ଷ୍ଟାର୍ଟ ହେଇଯିବା। Two, one, two, three, music. ତାକର ରିଆକ୍ସନ୍ ସବୁ ଚାଲିଛେ ଏଇଟା। ତ ଆକ୍ଚୁଆଲି ତାକର୍ ସଙ୍ଗଟା ଆକ୍ଚୁଆଲି ପହଲାରୁ ରେକର୍ଡ ହେଇଛେ, ସବୁ ମ୍ୟୁଜିକ୍ ବାଦ୍ୟ ସବୁ ରେଡ଼ି ହେଇଛେ। ତାକର୍ ସଙ୍ଗଟା ପ୍ଲେ କରୁଛନ୍ ସେନ, ବକ୍ସଟେ ଅଛେ, ପ୍ଲେ କରୁଛନ୍। ଆଉ ଯେତେ ଡ୍ରମ୍ ବଜା ବୁଜି ଯେତେ ଧରିଛନ୍, ସେଟା ସବୁ ଫେକ୍ ଫେକ୍ ବଲିଆ କାଣା କି ହାତ୍ ସବୁ ଧରିଛନ୍ ନା କେ, ତାକର୍ ସେ ସାଉଣ୍ଡରେ ତାର୍ ମାନେ ବାଜୁଛେ ସେ ବଜାଟା, ହେଟା ଖାଲି ତାପରେ ନା ନୀତିକି ହେଟା ଧରିକରି ଠୁକ୍ ଠାକ୍ ତାର୍ ମାନେ କରୁଛନ୍। ଚୁଚା ଚୁଚା ହେଲେ ଦେଖିପାରବ, ଚୁଚା ଚୁଚା ହେଲେ ଠୁକ୍ ଠାକ୍ କରୁଛନ୍। ଆଉ ତାକର୍ ସଙ୍ଗଟା ଯେହେତୁ ତାର୍ ମାନେ ହେନ ବକ୍ସ ଅଛେ, ସବୁ ସୁଟ୍ ହେଇଯାଇଛେ, ଗୀତ ବାଦ୍ୟ ସବୁ ରେଡ଼ି ଅଛେ, ଖାଲି ଜଷ୍ଟ ସୋର ଲାଗି ହେଟା ତାର୍ ମାନେ ଧରିକରି ଠିକ୍ ଠାକ୍ କରୁଛନ୍। ଆଉ ଏଟା ସବୁ ଚାଲିଛେ। ଆଉ ଇଟା ପହଲା ଗୁଟେ ସିନ୍ ଏକା, ଆଉ ବହୁତ୍ ସିନ୍ ତାକର୍ ନେବାର୍ ଅଛେ ତାଲି। ତ ଇମାନକୁ ହୁଏତ ବହୁତ ଟାଇମ୍ ବି ଲାଗିପାରେ ଆଜି, ଆଉ ସୁଟିଂଟା କିଛି ନି ହେବା, ତ ସେ ଦୁଙ୍ଗେ ସବୁ ସୁଟ୍ ଅଛେ ତାଲି। ତ ବହୁତ ଟାଇମ୍ ଲାଗ୍ବା ଏମାନକୁ, ଇ ଗୁଟେ ସଙ୍ଗ୍ ଏକା ଇନ ଏକା ସବୁ ସୁଟ୍ ହେବା ବୋଧେ, ଯାହା ଆଶା ଲାଗୁଛେ ଯେ। ତ ସବୁ ଆମେ ଆକ୍ଚୁଆଲି ଦେଖେଇ ବି ନି ପାରୁଁ, ତାକର୍ ଅଫିସିଆଲ୍ ଚ୍ୟାନେଲ୍ ଯେନ୍ଟା ବି ହଉ, ସେ ଚ୍ୟାନେଲ୍ରେ ଆମେ ସବୁ ତାକର୍ ସଙ୍ଗ୍ ଦେଖମା, କେନ୍ତା କାଣା ସୁଟିଂ କରିଛନ୍ ସେଟା ଏକା ଦେଖମା। ହେଲେ ଆମେ ଆଘରୁ କେନ୍ତା ହିସାବେ ଏଟା ସୁଟ୍ ହୁଟା ହେଇଛେ ଯଦି ଜାନି ପାରମା ହେଲେ ସେ ସଙ୍ଗ୍ ବି ଦେଖବାର୍ ଲାଗି ନାଇଁ, ସେ ଜାଗାରେ ଏନ୍ତା ହିସାବେ ସୁଟିଂ ହେଇଥିଲା ବୋଲିକରି ସେ ଜାଗାରେ ଜାନି ହେବା। ଆଉ ଭିଡ଼ିଓରେ ସେଟା ବି ଦେଖବାର୍ ଲାଗି ଭଲ୍ ଲାଗ୍ବା। ଏଥିର୍ ଲାଗି ଭିଡ଼ିଓଟେ ନ ଯଦି ବି ଚ୍ୟାନେଲ୍କେ ନୂଆ କରି ରହୁଛ ଆଉ ସବସ୍କ୍ରାଇବ୍ ନି କରବା ହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଥ। ଆଉ କାଁ ହେଲା ବେଲେ କି ଇନ ଏନ୍ତା ଏକା ଭିଡ଼ିଓ ମାନେ ସବୁବେଲେ ଦେଖବାର୍ ଲାଗି ମିଲବା ଆଉ ବ୍ଲଗ୍ ଭିଡ଼ିଓ ମାନେ ଏଥିରେ ଦେଖବାର୍ ଲାଗି ମିଲସି, ଯେନ୍ତା କି ଗାଁ ଷ୍ଟାଇଲ୍ ହିସାବେ କେନ୍ତା କାଣା ହେସି ସବୁ ସେ ଜଣା ପଡ଼ବା। ହେଥିର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଦିଅ ଆଉ ବେଲ୍ ଆଇକନ୍କେ ବି ଅନ୍ କରିଦେଇଥ। One, two, three, music. Cut, cut, cut. Music. Okay, okay, got it, got it. ଖେଳିଯିବା ଚାଷୀ ମୁହେଁ ଉଷତର ହସି, ଖେଳିଯିବା ଚାଷୀ ମୁହେଁ ଉଷତର ହସି। କେତେ ଦିନୁ ସଥେବା ଆଖିର ସପନ। କେତେ ଦିନୁ ସଥେବା ଆଖିର ସପନ। Three, music. ଯାଉଛୁ ତ ବହିତେ ସୁତେ ଗୋ। ଖେଳିଯିବା ଚାଷୀ ମୁହେଁ ଉଷତର ହସି, ଖେଳିଯିବା ଚାଷୀ ମୁହେଁ ଉଷତର ହସି। କେତେ ଦିନୁ ସଥେବା ଆଖିର ସପନ। କେତେ ଦିନୁ ସଥେବା ଆଖିର ସପନ। କେତେ ଜୁହାର ଜୁହାର ଗୋ ସୁତେ ମା ତୁଇ ସୁତେ ଗୋ। ନଦୀ ରୂପେ ଯାଉଛୁ ତ। Okay, okay, cut it, cut it. Okay, cut it, cut it. Okay, cut it, cut it. Take ନା ମାନିକା।